ནཱ་མཐོ་རིམ་སློབ་གྲྭ་ཁག་ལེ་ཤ་གི་སློབ་དཔོན་ཚུ་ཡང་ནཱ་འཛོམས་ཏེ་སྦེ་འདུག། ཏེ་ཁྱེད་སློབ་དཔོན་ཚུ་ལས་ང་ར་ཁ་ཐུག་ལས་ཧིང་དྭངས་པའི་སྐད་ལས་ར་བཀའ་དྲིན་དགའ་ཚོར་ཡོད་ལགས། ཏེ་སློབ་དཔོན་ཚུ་གིས་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་མ་བཏུབ་བཏུབ་སྦེ་ཞུ་བཞིན་དུ་ར་འདུག། ཏེ་དེ་ལུ་ད་འདི་ང་ར་ཁ་ཐུག་ལས་ཡིད་ཆེས་དང་ངལ་རངས་ཡོད་ལགས། ད་ད་རིས་ནཱ་ལུ་འཛོམས་མི་འདི་ང་བཅས་ར་ནཱ་བློན་ཆེན་བློན་པོ་ཆེ་མཐོ་ཅན་གྱི་འཐུས་མི་ཏེ་དཔོན་ཁག་ལེ་ཤ་ཅིག་ར་ནཱ་འཛོམས་ཏེ་སྦེ་ལགས། ཏེ་དེ་ག་ར་འཛོམས་དགོ་མི་འདི་ཁྱེད་ཀྱི་དོན་ལུ་འཛོམས་པས་ལགས། ཏེ་ཁྱེད་ད་ལྟོ་ཚུན་ཚོད་བར་ན་ལུ་ད་ཆུང་ཀུ་སྒང་ལས་ར་ཏེ་འགན་ཧྲིལ་བུམ་སྦེ་འབག་སྟེ་ལཱ་རྩ་འགེངས་འབདཝ་གི་ཏེ་གྲུབ་འབྲས་འདི་ཏེ་ད་རིས་མཇལཝ་མས་ལགས། ཏེ་ཨ་ནི་འབད་ནི་འདི་གིས་ང་ར་ཁ་ཐུག་ལས་ཁྱེད་ལུ་ཡང་ཧིང་དྭངས་པའི་སྐད་ལས་ར་ངལ་རངས་དང་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་སྔོན་གོང་གི་སྐབས་ལས་ཚ་གྱང་ཅིག་འདི་ད་འབྲུག་ལུང་པ་ལུ་དུས་ཀྱི་འགྱུར་བ་དང་འཁྲིལཝ་ད་ད་མ་འོངས་པའི་མི་སེར་རང་གི་བུ་གཞི་ཚུ་ད་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ག་དེ་སྦེ་བདག་འཛིན་འཐབ་ག་ཟེར་ཉམས་མི་འགྱོ་ག་ཟེར། ལོག་ཤུལ་མ་འབད་སྒང་ལས་ད་དུས་ཀྱི་འགྱུར་བ་དང་འཁྲིལ་བའི་སྒང་ལས་ཏེ་ན་གཞོན་ཚུ་གི་ཏེ་སྒྲིག་ལམ་ཆོས་གསུམ་བྱ་བ་སྤྱོད་ལམ་བསམ་པ་སེམས་བསྐྱེད་ཐ་དམ་ཚིག་ལས་རྒྱུ་འབྲས་བཟའ་བཅའ་འགྲོ་གསུམ་ཚུ་ལས་ར་འགོ་བཟུང་ག་དེ་སྦེ་འོང་ག་ཟེར། ཁོང་གིས་ཧ་གོ་ག་ཤེས་ག་འགན་འབག་འོང་ག་གཡོག་བཀོལ་འོང་ག་ཟེར་ཨ་ནི་བཟུམ་གྱི་ཚ་གྱང་འདུག་ལགས། ཏེ་ད་རིས་ནངས་པ་ང་ར་མཇལ་ཏེ་སྦེ་བལྟཝ་ད་ལུ་ད་མ་པ་སྐྱོན་འཚོལ་ཏེ་སྦེ་འགྱོ་བ་ཅིན་འདི་སྐྱོན་ག་དེ་སྦེ་ཐོབ་ལགས། སྒོང་རྡོག་ཁ་ལུ་ཟུག་འཚོལ་དོ་བཟུམ་སྦེ་མས་ལགས། ཏེ་ཨིན་དེ་ར་འབད་རུང་ང་ར་གིས་ལེགས་ཤོམ་སྦེ་དབྱེ་བ་ཕྱེ་སྟེ་སྦེ་བལྟཝ་ད་འདི་ད་རིས་ནངས་པ་གི་ན་གཞོན་ཕོ་རྒྱས་དང་ཨམ་སྲུ་ཚུ་གིས་ཏེ་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་སྦེ་འདུག་ལགས། དེ་མཇལཝ་ད་ལུ་ང་ར་ཐེབས་ཅིག་ར་ཏེ་བློ་བདེ་པག་པ་ཐལཝ་མས་ས། ད་ཕམ་ཚུ་གིས་རེ་བ་སྨོན་ལམ་སྦོམ་ཤོས་དེ་ར་རང་གི་ཨ་ལུ་བུ་ཚུ་ཚུ་ནམ་ཅིག་གི་ཚེ་ཆུང་རྐང་ཐང་དྲང་སྦོམ་མི་གྲལ་ཚུད་ཡོད་ཟེར། ཨ་ནི་རང་གི་ཕ་མ་གི་སྨོན་ལམ་འདི་དེ་ཨིན་མས་ལགས། ཏེ་ད་རིས་དོ་རུང་མཇལཝ་ད་ལུ་ཁྱེད་ར་གི་ཕམ་གི་སྨོན་ལམ་ཚུ་ལེགས་ཤོམ་སྦེ་དོན་གྲུབ་ནུག་ལགས། ད་རྒྱལ་ཁབ་ལུ་ཁག་ཆེ་ཤོས་དེ་ར་མི་སེར་སྒྲིང་སྒྲིང་མཁས་དྲགས་རྩེ་རིག་རིག་ཚ་ཐང་ཐང་ཆོས་ཡོན་ཏན་ནང་ག་ར་ལེགས་ཤོམ་སྦེ་སྒྲུབ་སྟེ་སྦེ་འབད་ཞིནམ་ད་ཏེ་ངལ་རངས་ཏོག་ཏོ་སྦེ་སྡོད་ནི་འདི་ལགས། ཏེ་ཨ་ནི་ང་ར་གིས་བལྟཝ་ད་འདི་ད་ཁྱེད་ར་ག་ར་ད་ལོ་ཚད་ལས་འབད་རུང་ཆོས་ཡོན་ཏན་ལས་འབད་རུང་ད་ནཱ་ཏེ་ཁུར་ཏེ་སྦེ་འབད་ཞིནམ་ད་ཁྱེད་ཀྱིས་ཤེས་མི་མཐོང་མི་ཁྱེད་ཀྱི་རིག་པ་ཡོན་ཏན་ལྕོགས་གྲུབ་ཚུ་འབྲུག་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་སྦེ་ཆ་བཞགཔ་ཨིན་ལགས། ད་ཨིན་དེ་ར་འབད་རུང་ད་ད་ལས་ཕར་འགོ་བཟུང་སྟེ་འགན་ཁག་འབགཔ་ད་ཏེ་དེ་འཇམ་ཏོང་ཏོ་འདི་ཨིན་ར་མེན་པས་ལགས། ད་ང་ར་གིས་ཕྲང་སྟེ་སྦེ་སླབ་ཨིན་ལགས། Responsibility is never easy ཟེར། འགན་ཁག་འབག་ནི་འདི་འཇམ་ཏོང་ཏོ་ཨིན་ར་མེན་པས་ལགས། གནམ་མེད་ས་མེད་ལཱ་ཁག་ཨིན་པས་ལགས། ཏེ་ཨིན་རུང་ར་ད་གཞོནམ་འབད་ནི་འདི་གིས་ད་ལས་ཕར་འགོ་བཟུང་ག་དེ་དྲག་དྲག་རྩ་འགེངས་ཏེ་སྦེ་ལཱ་འབད་དགོ་ལགས། དོ་རུང་རེ་ཅིག་སྐབས་འདི་ལཱ་རྩ་འགེངས་འབདཝ་བཞིན་དུ་ར་རང་གིས་མནོ་མི་འདི་འགྱོ་མ་བཏུབ། དགོ་མི་འདི་མ་ཐོབ། ཏེ་དེ་ངང་ལུ་སེམས་ཤི་འུ་སྡུག་ཐང་ཆད་སྦེ་འབད་ནི་ཡོད་ལགས། ཏེ་དེ་འབད་ནི་མི་འོང་ལགས། ལཱ་ཁག་རྐྱབ་ད་ར་སྟབས་མ་བདེཝ་ཐོནམ་ད་ར་སེམས་ཤུགས་ཐེབས་ཅིག་སྦེ་བསྐྱེད་སྦེ་ལཱ་རྩ་འགེངས་འབད་དགོཔ་ཨིན་ལགས། དོ་རུང་རེ་ཅིག་སྐབས་འདི་གོ་སྐབས་བཟངམ་དང་ལེགས་ཤོམ་སྦེ་མཐོང་ལགས། ད་གོ་སྐབས་ཐོབམ་ད་འབདན་དེ་འཕྲོ་བརླག་མ་བཏང་པར་འབད་ཞིནམ་ད་ཐབས་ཤེས་གནས་སྐབས་བཏོན་རིག་པ་གསརཔ་གཡོག་བཀོལ་ཏེ་དེ་གི་འབད་ཐབས་ཀྱི་དོན་ལུ་ཆོས་ཡོན་ཏན་ལུ་ད་ལས་ཕར་འགོ་བཟུང་སྟེ་སྦེ་འཕྲོ་མཐུད་དེ་ར་ག་དེ་དྲག་དྲག་དང་དེ་བསྐྱེད་ཤེས་དགོ་པས་ལགས། ཏེ་མ་པ་མཇུག་མཐའ་མཇུག་ལུ་འདི་རང་གི་དྲན་པ་དང་ཐ་དམ་ཚིག་སྤང་ཚུགས་ཏེ་སྦེ་ལཱ་རྩ་འགེངས་འབད་བ་ཅིན་ཏེ་རང་གི་རེ་བ་རེ་ཆེ་ཚུ་ག་ར་དོན་འགྲུབ་པའི་གུ་ལུ་རང་གི་ཤུལ་མ་གི་བྱ་བ་ལམ་འགྲོ་ཚུ་ཏེ་ལེགས་ཤོམ་སྦེ་ཐག་ཆོད་སྦེ་ཅིག་འགྱོ་འོང་ཟེར། ཏེ་ཨ་ནི་འདི་ང་ར་ཁ་ཐུག་ལས་མདོར་བསྡུས་ཅིག་སྦེ་ heartfelt advice ཨིན་ལགས། སྲུང་ཅིག་བཏང་གེ་ཟེར། ཁ་ཙ་ཁ་ཉིནམ་ང་ཕར་ཤེས་རབ་རྩེ་ཀོ་ལེཇ་ནང་འགྱོཝ་ད་ལུ་ཀི་དེབ་ཅིག་འཐུ་སྦེ་འབད་ཞིནམ་ད་ What I Wish I Knew When I Was 20 ཟེར་མི་ཅིག་འདུག་པ་ལགས། ཏེ་ཧེ་མ་འདི་ང་ལྟ་ར་མ་ལྟ་ལགས། ཨའོ་ད་མི་ནཱ་ལོ་40 ཁ་ལུ་འབབ་ད་ལུ་ What I Wish I Knew When I Was 20 ཟེརཝ་ད་ཨ་ཙི་ཕྱིས་པས་ཟེར། སི་ཊེན་ཕོརཌ་ཡུ་ནི་ཝར་སི་ཊི་གི་པྲོ་ཕེ་སར་ཅིག་གིས་བྲིས་འདུག་མས། ད་བཞག་ད་ཟེར་སླབ་པས། ཏེ་ཧེ་མ་ལས་ར་ང་ཀི་ཏབ་འདི་བདག་འཛིན་འཐབ་སྟེ་བཞག་བཞགཔ་ཨིན། ཏེ་ཕར་ཤེས་རབ་རྩེ་ཀོ་ལེཇ་ནང་ལུ་ཏེ་སི་ཊུ་ཌེནཊསི་དང་གཅིག་ཁ་སླབ་པ་ཅིན་ཚར་གཅིག་བལྟ་དགོ་པས། ཏེ་རེ་ལི་ཝེནསི་འོང་ཟེར། ད་ཨ་ནི་ཀི་ཏབ་འདི་འཐུ་སྦེ་ང་ར་ཕྱི་རུ་ཞག་ཡང་སའི་ཀལ་བཏང་འགྱོ་ནི་འདི་གིས་ཡར་ཁངམ་འདི་ཡོད་པས། ཏེ་ཨ་ནི་སྒང་ཧ་སྦེ། ཏེ་དེའི་ནུབ་ཚལ་ར་ང་ཧ་ཚར་ལགས། ཏེ་ཨ་ནཱ་ལས་ལྟ་བ་ག་ཅི་ཐོབ་ཅི་ཟེར་བ་ཅིན་མོ་གིས་ཨ་ནི་ཨེ་ནེག་ཌོཊ་ཅིག་བྱིན་མས་ས་ལགས། ཏེ་ང་ར་རྐྱངམ་གཅིག་སྦེ་ཕར་གུར་ཕུབ་སྦེ་སྤང་ནང་ལུ་སྡོད། གནམ་མེད་ས་མེད་དགོད་བྲ་སྟེ་ལགས། It's an interesting story, but carries a very powerful message. ཨ་ནི་མོ་གིས་སླབ་མས་ལགས། ཕར་ཡུ་ནི་ཝར་སི་ཊི་ནང་ལས་མོ་གིས་ཨ་ནི་སྦེ་ཨེ་ནེག་ཌོཊ་འདི་བྱིན་དོ་ཟེར། It goes like this. ཏེ་མ་པ་མི་ཅིག་ལྷ་ཁང་ཅིག་ནང་འགྱོ་འབད་ཞིནམ་ད་ཁོ་ར་ཁས་བླངས་ཕུལ་ཕུལཝ་མས་ལགས། ཨའོ་ད་ང་ར་ནཱ་ལྷ་ཁང་ནང་ར་ཨ་རྟག་ར་སྦེ་ལོམ་བཏབ། ད་ལྷ་གིས་ག་ཅི་བཀའ་གནངམ་ཅིག་ཕྱག་ཞུ། ད་དམ་ཚིག་དཔང་བཙུགས་ཏེ་སྦེ་ར་སྡོད་ནི། ཏེ་དེ་འབདཝ་ད་ང་ལུ་ཞུ་དགོཔ་ཅིག་ཡོད་ལགས། ང་ལུ་སྐྱིད་སྡུག་ཅིག་ཡོད། དགོཔ་ཅིག་ཡོད། ཏེ་དེ་ནཱ་ལྷ་གིས་སྦེ་ར་བཀའ་དྲིན་བསྐྱང་གནང་ཟེར། ཏེ་དེ་ག་ཅི་སྨོ་ཟེར་བ་ཅིན་ཏེ་ང་ལོ་ཊ་རི་ཅིག་རྒྱལ་བཅུག་ཟེར། I need to win a lottery. ཏེ་ང་ར་ཚ་གྱང་སྐྱིད་སྡུག་སྟབས་མ་བདེཝ་ལེ་ཤ་ཡོད། ད་ལོ་ཊ་རི་ཅིག་རྒྱལ་སོང་པ་ཅིན་ཏེ་ཚ་གྱང་ཞི་འགྱོ། སྐྱིད་སྡུག་ཡང་མེདཔ་ཐལ། ཏེ་དགའ་ཏོག་ཏོ་སྦེ་སྡོད་ནི་གི་གོ་སྐབས་ཅིག་ཐོབ་པས། ཏེ་ཨ་ནི་གི་རྒྱབ་ལས་ཏེ་ང་ར་ནཱ་ཏེ་ཚེ་གཅིག་ཏེ་དཀོན་མཆོག་གསུམ་དཔང་བཙུགས་ཏེ་སྦེ་ར་ཕྱག་ཕྱིད་ཞུ་ནི་ཟེར་ཁོ་སྨོན་ལམ་ཨ་ནི་སྦེ་བཏབ་བཏབཔ་མས་ལགས། ཏེ་ཁོ་ར་ཁས་བླངས་ཕུལ་ནི་འདི་གིས་ར་ཏེ་ཉིནམ་གཅིག་མ་ཆད་པར་ཁོ་ར་ལྷ་ཁང་འདི་ནང་འགྱོ་སྨོན་ལམ་བཏབ་བཏབ་བཏབ་ས་ར་ཏེ་ལོ་གཅིག་མེན་པར་གཉིས་མེན་པར་ལོ་མང་རེ་འགྱོ་རུང་ཏེ་ཁོ་ལོ་ཊ་རི་རྒྱལ་ནི་མིན་འདུག་ཟེར། ཏེ་ནམ་ཅིག་གི་ཚེ་འབད་སྒང་ལས་ཏེ་ཁོ་ར་འུ་སྡུག་ཐང་ཆད་བུང་སྐམ་སེམས་ཤི་སྦེ་ཏེ་དྲག་སྐྱེད་ནི་འགོ་བཙུགས་བཙུགསཔ་འདྲས། ཏེ་དྲག་སྐྱེད་པའི་ཞོར་ཁ་ལུ་ཏེ་ཁ་བཅག་སྟེ་སྦེ་ཏེ་བྱེད་མིན་འདུག་ཏེ་བཀོ་བཞག་ཟེར་སོ་ཏོ་ར་ཧ་ཟེར་སླབ་སླབཔ་མས་ལགས། ཏེ་ཨ་ནི་སྒང་ལུ་he heard a voice. ཝའི། Meet me half the way ཟེར། ཏེ་དང་པ་ར་ཁྱོད་ར་ལོ་ཊ་རི་ཊི་ཀེཊ་ཅིག་ཉོ་བ་ཅིན་མི་དྲག་ག་ཟེར། ཆ་རོགས་འབད་ནི་གི་མནོ་བསམ་འདི་ཡོད་ཟེར། ཏེ་མི་འདི་ཁོ་ར་ལོ་ཊ་རི་རྒྱལ་བཅུག་ཟེར་སྨོན་ལམ་བཏབ་སྟེ་ལོ་ཊ་རི་ཊི་ཀེཊ་ར་མ་ཉོ་བས་པ་ལགས། ཏེ་ཡུདཔ་ཅིག་ཁ་ལས་དཀོན་མཆོག་གསུམ་མའི་བུང་སྐམ་འདི་ཝའི་ཏེ་ཆ་རོགས་འབད་ནི་གི་མནོ་བསམ་འདི་ཡོད་པ། ཏེ་དེ་འབདཝ་ད་ཏེ་ཁྱོད་ཀྱིས་ཏེ་གྱོང་སྒྲུང་འདྲ་ཅིག་འབག་ན་ཝའི་ཏེ་ཊི་ཀེཊ་ཅིག་ཉོ་དྲག་མེན་ན་ཟེར། So anyway, the moral of the story འདི་ང་ར་གིས་བལྟཝ་ད་འདི་དགོཔ་འདི་ག་ར་གིས་ཤེས་ས། ཐོབ་ནི་ཅིག་ཡོད་པ་ཅིན་ག་ར་སེམས་དགའ། ཁས་བླངས་ཕུལཝ་འདི་འཇམ་ལགས། ཏེ་ཨིན་རུང་ར་རང་གི་ཚེ་འདི་ནང་ལུ་རེ་བ་རིན་ཆེ་དང་ལཱ་དང་འགན་ཁུར་འདི་རྟགས་ཐོན་དགོ་པས་ལགས། ཨ་ནི་ཁག་ཆེ་ས། Let me tell you another story. ཨ་ནི་འདི་སྲུང་སྦེ་མེན་བཟོ་བཟོཝ་མེན། འདི་ངོ་མ་ར་ཨིན། ད་ལྟོ་བདུན་ཕྲག་གཅིག་གཉིས་དེ་ཅིག་མ་སོང་། ཁ་ཙ་ཁ་ཉིནམ་ཅིག་ཁར་ཕྱི་གླིངཔ་ཅིག་ཨིན་པས་ལགས། ཏེ་ཁོ་ང་ཕྱད་དགོ་པས་ཟེར། ཏེ་ཁོ་དང་ང་ཇ་ཅིག་འཐུང་སྦེ་ཕྱི་གི་མགྱོནམ་ཅིག་བཤད་ཐོ་བཏང་སྦེ་སྡོདཔ་ད་ཏེ་ཁོ་གིས་ང་ལུ་དྲིཝ་མས་ལགས། ཏེ་ད་འབྲུག་རྒྱལ་ཁབ་ཀྱི་ལམ་ལུགས་འདི་གནམ་མེད་ས་མེད་ལེགས་ཤོམ་སྦེ་བདག་འཛིན་འཐབ་སྟེ་སྦེ་འདུག། ད་ཡོད་པའི་ནང་ལས་མ་འོངས་པ་བུ་གཞི་མ་འོངས་པ་མི་སེར་ཚུ་གི་ལག་པར་ཚུད་དགོཔ་ཁག་ཆེ་ཏོག་ཏོ་འདི་ག་ཅི་འདུག། ཏེ་ང་རྒསཔ་མས། ང་གི་སེམས་ཁར་ག་ཅི་བབ་མས། མནོ་བསམ་ག་དེ་སྦེ་བཏང་དོ་ཟེར་ཁོ་ང་ལུ་དེ་སྦེ་དྲིཝ་མས་ལགས། ཏེ་ང་བཅས་ཀལ་ཅར་ནང་ལས་ན་གཞོན་ཚུ་ལུ་ཚུད་དགོཔ་ག་ཅི་འདུག་ཟེར། ཁག་ཆེ་ཤོས་འདི་ག་ཅི་མཐོངམ་མས་ཟེར། ཏེ་ང་མནོ་བསམ་ར་མ་བཏང་ས། བུ་དེ་གི་ལན་འདི་ང་ར་ཤེས་པ་ལགས། ཧེ་མ་ལས་ར་ཤེས་ལགས། It didn't require much time to give a response. It came instinctively ལགས། ཏེ་ང་ར་ཁོ་ལུ་འདི་སླབ་ཅི་ལགས། ཝའི་ཏེ་ལམ་ལུགས་ཀྱི་ཐད་ཁར་ལྷོདཔ་ད་འདི་ཁྱོད་ར་གིས་ཤེས། ལམ་ལུགས་འདི་རྣམ་པ་སྣ་ཚོགས་སྦེ་ཡོད། ཡོད་པའི་ནང་ལས་ལམ་ལུགས་ཀྱི་གྲུབ་འབྲས། ལམ་ལུགས་ལས་བརྟེན་པའི་གི་རང་བཞིན་གྱི་རིག་པ་འདི་ང་བཅས་ར་གི་མི་སེར་གྱི་ལག་པར་ཡོད་ཟེར། ང་བཅས་སེམས་གསལ་དྲགས་ཨིན། ང་བཅས་ཚ་ཐང་ཐང་ཡོད། མནོ་ཤེས་མི་གི་མི་ཨིན་ཟེར། In other words, what I told him was, we are sensible. We are sensible people. ཨ་ནི་ང་བཅས་ཀྱི་ལམ་ལུགས་ལས་བརྟེན་ཏེ་སྦེ་རང་བཞིན་གྱི་རིག་པ་གཞན་དང་མ་འདྲཝ་ཅིག་ནཱ་འབྲུག་ལུང་པ་ལུ་ཡོད། ཨ་ནི་འབད་བ་ཅིན་ཏེ་འགྱུར་བ་མེད་པ། ཕ་རྒྱུད་བུ་རྒྱུད་སྦེ་མི་རབས་ལས་མི་རབས་དུས་རབས་ལས་དུས་རབས་ང་བཅས་ར་གི་མི་སེར་གྱི་ཏེ་ལག་པར་ཚུད་དགོ་པའི་ང་ར་རེ་བ་སྨོན་ལམ་འདི་ཨིན་ཟེར། ཏེ་སྔོན་གོང་ལས་ར་ད་མ་ལགས་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་མ་ཐོནམ་མེད་ལགས། ཐོན་ཡི་ལགས། དེ་འབདཝ་ད་ག་དེ་སྦེ་སེལ་ནི། ང་བཅས་རའི་རྒྱལ་ཁབ་འདི་དང་ཕུ་དུང་ཕུ་ལས་ར་ད་ལྟོ་བཟུམ་སྦེ་ཨིན་ན་ལགས། མེན་ལགས། ཧེ་མ་དཀའཝ་སྤྱད་དེ་སྦེ་ཕྱག་ལཱ་མཛད་མཛད་པའི་གི་གྲུབ་འབྲས་ཨིན་པས་ལགས། ད་ལས་ཕར་འབད་རུང་ཕྱག་ལཱ་སྦོམ་མཛད་དགོཔ་ལེ་ཤ་ཡོད་ལགས། ད་ཨིན་འབདཝ་ད། We are sensible people. We have solved problems. We have built a strong nation, sir. And we have been able to navigate into the 21st century. ཏེ་མི་འབྱུང་ཁུངས་མེདཔ་ཚ་ཁ་མ་ཚུདཔ་མནོ་མ་ཤེས་མི་གིས་དེ་སྦེ་འབད་མི་ཚུགས་པས་ལགས། ཏེ་ཨ་ནི་རང་བཞིན་གྱི་རིག་པ་ཡོད། དེ་ལམ་ལུགས་ལས་བརྟེན་ཨིན། ཏེ་ང་ཕྱི་གླིངཔ་འདི་ལུ་སླབ་པས། ཏེ་སྐྱོན་ནི་སྒྲུང་འདྲ་རེ་འདི་འོང་མེན་ན་ལགས། ཏེ་སྐྱོན་གྱི་སྐོར་ལས་སྒྲུང་འདྲ་ཅིག་སླབ་པ་ཅིན་འདི་ང་ར་ཁ་ཐུག་ལས་འདི་70-30 trap ཟེར་དེ་སྦེ་སླབ་ཨིན་ལགས། 70-30 trap. ཏེ་ག་ཏེ་ར་ད་དེ་ར་འབད་རུང་ད་དེ་སྒང་ལས་ར་དེ་ཚར་ཅིག་ཨིན་པས་ལགས། ལཱ་འབད་བའི་སྐབས་ལུ་བརྒྱ་ཆ་ལས་70ཐམ་པ་འདི་གནམ་མེད་ས་མེད་ལེགས་ཤོམ་སྦེ་འབདཝ་མས་ལགས། ང་བཅས་གི་ད་ཡང་དྲག་ཨིན་པས་ལགས། དགེ་འདུན་འབའ་ཞིག་ལགས། ལཱ་འདི་ཀྲིག་ཀྲི་ཀྲིག་ཀྲི་སྦེ་འབདཝ་མས་ལགས། དེ་འབདཝ་ད་བརྒྱ་ཆ་ལས་70དེ་ཅིག་ཚར་བའི་སྒང་ལས་ཏེ་སེམས་བག་ཡངས་ཤོར་ནི་ཅིག་འདུག་ས། ད་ལཱ་ཚརཝ་བཟུམ་སྦེ་འབད་ཞིནམ་ལས་ད་མཇུག་བསྡུ་ཡི་ད་ཀྲིག་ཀྲི་ར་ཨིན་ཟེར། ཏེ་བང་ཁ་ཀྲིག་ཀྲི་ཅིག་བརྡུང་སྦེ་འབད་ཞིནམ་ད་ཏེ་མིག་ཏོ་གཞན་ཁར་བལྟ་བས་ལགས། Am I saying the truth or am I exaggerating? འདི་ཁྱེད་ར་གིས་ཤེས་འོང་ས། ད་ཨ་ནི་འབདཝ་ད་ང་ར་གིས་འདི་སླབ་པས། ཝའི་ད་ག་ཅི་ར་འབད་རུང་ད་ག་དེ་སྦེ་ཨིན་ན་ད་70-30 trap འདི་བརྒྱ་ཆ་ལས་འབདཝ་ད་70དེ་ཅིག་ལེགས་ཤོམ་སྦེ་བལྟ་ཚར་གེ། དུས་ཚོད་ཁར་ལུ་བལྟ་ཚར་གེ། ཀྲིག་ཀྲི་སྦེ་འབད་འབད་ཞིནམ་ད་ཏེ་མཇུག་བསྡུ་ཁམས་ཅིག་ཁ་ལས་སེམས་བག་ཡངས་ཤོར་སྦེ་འབད་ཞིནམ་ད་ཏེ་ལཱ་འདི་ཕྱདཔ་བཀོཝ་ཅིག་སྦེ་བཞག་སྦེ། ཏེ་ཨ་ནི་འབད་ནི་འདི་གིས་ཏེ་དེ་ལས་ཏེ་སྟབས་མ་བདེཝ་ཏེ་རྫོགས་ནི་མེདཔ་ཅིག་ཐོན་འོང་ས། ཏེ་ང་ར་ཁ་ཐུག་ལས་འདི་གཞོནམ་ཞི་གཡོགཔ་དཔོན་ཁག་ག་ཨིན་ཏེ་ར་འབད་རུང་ག་ར་ལུ་སླབ་དོ། བརྒྱ་ཆ་ལས་བརྒྱ་ཆ་འབད་དགོཔ་འདི་གལ་ཆེ་ཟེར། 100%. Always 100%. Not 70-30, not 80-20, not 90-10, but 100% in whatever we do. ང་བཅས་རྒྱལ་ཁབ་ལུ་ཁག་ཆེ། ཏེ་རང་ལུ་ཁག་ཆེ། ཏེ་ཨ་ནི་ཁྱེད་ཀྱི་སེམས་ཁར་དྲན་གནང་ས། ད་ཅི་འདི་གྲེ་ཇུ་ཨེཊ་ཡུན་རིང་ཡོད་ཚད་ཅིག་ལུ་ཏེ་མ་ཆད་པར་སྦེ་ར་མན་ཏྲ་བཟུམ་སྦེ་ཏེ་སླབ་སླབ་ས་ར་ཨིན་ས། ཏེ་ང་ཁྱེད་ལུ་ཡང་ཅོག་ར་འཐདཔ་སྦེ་སླབ་དགོ་པས་ལགས། ཏེ་མ་པ་ཁྱེད་ཀྱིས་ཧེ་མ་གོ་ཡང་གོ་གོ་ཤེས་ཤེས། ཏེ་ཨིན་རུང་ར་ང་ར་བསམ་རྫོགས་ནི་གི་དོན་ལུ་ཏེ་ཚར་གཅིག་སླབ་དགོ་ལགས། ཏེ་དོན་ཚན་གསུམ་ཡོད་པས། We are the guardians of our peace, stability, unity and harmony ཟེར། འབྲུག་རྒྱལ་ཁབ་འདི་རང་གི་ཕ་མ་གི་སྐབས་ལས་ར་དཀའཝ་སྤྱད་དེ་སྦེ་གྲུབ་གྲུབ་པའི་གི་ནོར་བུ་ཨིན་ཟེར། གཞན་དང་མ་འདྲཝ་གི་འགན་ཁག་ཨིན་ལགས། ཏེ་ནམ་ར་འབད་རུང་རྒྱལ་ཁབ་ཀྱི་ཞི་བདེ་སྤྱི་མཐུན་རང་དབང་རང་བཙན་སྲུང་སྐྱོབ་བདེ་སྐྱིད་འདི་སྲུང་དགོ་ཟེར། ཕྱག་ཕྱིད་ང་བཅས་ཀྱིས་མ་ཞུ་བ་ཅིན་ག་གིས་ཞུ་ནི། རོགས་ཀྱིས་འབད་བྱུང་ག་ལགས། ཏེ་རང་གི་འགན་ཁུར་ཨིན། ཏེ་ང་བཅས་ཀྱིས་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་གནང་ཟེར། ཏེ་དོ་རུང་རྒྱལ་ཁབ་ཆུང་ཀུ་ལཱ་ཁག་འབད་ག་ལས་གཞན་ཁར་བལྟ་སྟེ་ར་འབད་རུང་སྟབས་མེད་ལགས། སྟབས་མ་བདེཝ་འདི་ཐོནམ་འཇམ་ར་འཇམ་མས་ལགས། ད་རེས་ནངས་པ་འདི་འཛམ་གླིང་ནང་རྒྱལ་ཁབ་མངམ་ར་སྟབས་མ་བདེཝ་འདི་ར་ཏེ་མི་མི་འགྲིག་པས་ལགས། ཉེན་ཁ་ཕྱི་ལས་ཐོནམ་མ་འོང་པར་ཉེན་ཁ་མངམ་ར་ནང་ན་ལས་ཐོནམ་མས་ལགས། ཡང་མི་རིགས་ཆོས་ལུགས་ལུང་ཕྱོགས་ཟེར་སྲིད་ཀྱི་ཐོག་ལས་ཡང་ཅིན་དཔལ་འབྱོར་ལུ་ཐོ་ཕོག་མི་ཚ་གྱང་ལང་། ཏེ་ཧྲེག་ད་སྟབས་མ་བདེཝ་ཐོན་འབད་བ་ཅིན་ཏེ་ག་ར་ཁྱོད་དང་ང་བཅས་ཕར་དང་ཚུར་ཟེར་བ་ཅིན་ཏེ་འཇང་ནི་འགོ་བཙུགས། ཏེ་དེ་ལས་བརྟེན་ཏེ་རྒྱལ་ཁབ་སྒྲིང་སྒྲིང་ཡོད་མི་དེ་ཏེ་འཇམ་ཏོང་ཏོ་སྦེ་མེདཔ་བཏང་ཚུགས་པས་ལགས། Never forget, we are the guardians of our sovereignty, our security, the peace and stability of our countries. ང་བཅས་ར་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ར་ཨིན། ཏེ་ཆུང་ཀུ་ལཱ་ཁག་འདི་སྒྲིང་སྒྲིང་སྦེ་སྡོད། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་འཆམ་ཏོག་ཏོ་སྦེ་འགན་འདྲ་འདྲ་སྦེ་འབག་ཕྱག་ལེགས་ཤོམ་སྦེ་ཞུ་སྦེ་འབད་བ་ཅིན་ག་ནི་གིས་ང་བཅས་ལུ་ལཱ་ཁྱད་མི་ཚུགས་ལགས། ང་བཅས་ར་རྒྱལ་ཡོངས་མི་རྒོད་ཚུ་རང་གི་ཚེ་འདི་ནང་ར་ག་ར་དོན་དག་འགྲུབ་ཚུགས་ལགས། དེ་གི་དོགས་པ་མ་ཐོབ་པ་ལས་ར་ང་མེད་ཟེར། We are the custodians of our national identities. ཏེ་ཨ་ནི་གནམ་མེད་ས་མེད་ཁག་ཆེ་ལགས། ང་བཅས་ར་གི་ལམ་ལུགས་སྲོལ་འདི་རྒྱལ་ཁབ་ཀྱི་རང་དབང་གི་ངོ་རྟགས། རྒྱལ་ཁབ་ཀྱི་ཞི་བདེ་དང་སྤྱི་མཐུན་གྱི་རྩི། བུ་གཞི་གི་མདོ་སྡེ་དང་རིན་ཐང་མེད་པའི་གི་ནོར་བུ་ཟེར་སླབ་དོ་བཟུམ་སྦེ་ཨིན་ལགས། ག་ཨིན་དེ་ར་འབད་རུང་མི་རིགས་ཆོས་ལུགས་ལུང་ཕྱོགས་ལུ་མ་གཏོགས་པར་ག་ཨིན་དེ་ར་འབད་རུང་ང་བཅས་འབྲུགཔ་ཨིན་ཟེར་སླབ་ཚུགསཔ་ངལ་རངས་ཏོག་ཏོ་སྒྲིང་སྒྲིང་འཇའ་ཆི་ཆི་སྦེ་སྡོད་ཚུགསཔ་འདི་དགོ་ར་དགོ་ས། ཏེ་ཨ་ནི་འགན་འདི་ཏེ་ཁྱེད་ཀྱིས་འབག་གནང་ལགས། Then the third thing is, what we lack in numbers, we must make up with talent and dedications. ཏེ་སྔོན་གོང་ལས་ར་སླབ་ཅི་པ་ལགས། ཏེ་གྱངས་ཁ་ལས་ཅིག་འབད་བ་ཅིན་རོགས་དང་འདྲ་འདྲ་འབད་ར་མི་ཚུགས་པས་ལགས། ཏེ་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ནང་ལུ་མི་རློབས་ག་མེད། གྱངས་ཁ་ལས་ཅིག་འབད་བ་ཅིན་ང་བཅས་ཀྱིས་གཅིག་བཏོན་ས་ལུ་རོགས་ཀྱིས་ཁྲི་དང་འབུམ་སྦེ་བཏོན་འོང་པས་ལགས། ཏེ་དེ་སྦེ་འབད་བ་ཅིན་རོགས་དང་འདྲ་འདྲ་འབད་ར་མི་ཚུགས་ས། ཏེ་ད་རྒྱལ་ཁབ་ཆུང་ཀུ་ལཱ་ཁག་ཅིག་བྱང་ཁ་ཐུག་བལྟ་བ་ཅིན་ཅའི་ན་ཨིན་པས་ལགས། ལྷོ་ཁ་ཐུག་བལྟ་བ་ཅིན་ཨིན་ཌི་ཡ་ཨིན་པས་ལགས། 1.4 billion people, 1.3 billion people. Fastest growing economy. The world around us is changing at an exponential rate. འཛམ་གླིང་གི་གནས་སྟངས་འདི་གནམ་མེད་ས་མེད་ཏེ་འགྱུར་ཏེ་སྦེ་མི་གི་གདོང་ཁར་འགྱུར་ཏེ་སྦེ་འགྱོ། ཁྱིམ་ཚང་རྒྱལ་ཁབ་སྦོམ་གཉིས་ཀྱི་བར་ན་ཨེབ་ད་རྐྱབ། ཏེ་མི་རློབས་འདི་ཏེ་ཉུང་སུ་ཅིག་དུང་ཕྲག་གཅིག་ལས་བརྒལ་མིན་འདུག། ཏེ་ཨ་ནི་འབདཝ་ད་ཏེ་གྱངས་ཁ་ལས་ཅིག་འབད་བ་ཅིན་ཏེ་ང་བཅས་ཀྱིས་གཅིག་བཏོན་ས་རོགས་ཀྱིས་ཁྲི་དང་འབུམ་སྦེ་བཏོན་འོང་། ཏེ་མ་པ་ཁྱད་མིན་འདུག་ལགས། ཁག་ཆེ་ཤོས་འདི་ར་ང་བཅས་ར་གྱངས་ཁ་ཚད་ཅིག་ལས་བརྒལ་མེད་རུང་ཡོད་མི་འདི་གཅིག་བ་གཅིག་སྒྲིང་སྒྲིང་གཅིག་བ་གཅིག་མཁས་དྲགས་ཚ་ཐང་ཐང་ངལ་རངས་ཏོག་ཏོ་འགན་འབག་དམ་ཚིག་དཔང་བཙུགས་ལཱ་ལེགས་ཤོམ་སྦེ་འབད་ཚུགསཔ་འདི་དགོ་པས་ལགས། So what we lack in numbers, we must make up with talent and dedications. That's the only way forward. ང་བཅས་ར་རྒྱལ་ཁབ་ཀྱི་རྒྱུ་སྟོབས་སྦོམ་ཤོས་འདི་ང་བཅས་ར་མི་སེར་གྱི་ལྕོགས་གྲུབ་ཨིན་ཟེར། ཏེ་ལྕོགས་གྲུབ་ལས་བརྟེན་ཐོན་འོང་ཟེར། ད་ང་ར་གི་བློ་གཏད་ས་ར་ཁྱེད་ལུ་ཨིན་ལགས། ཏེ་ཁྱེད་ག་དེ་དྲག་དྲག་ལཱ་འདི་རྩ་འགེངས་འབད་གནང་ལགས། ཏེ་འགན་ནི་ཧྲིལ་བུམ་སྦེ་འབག། ཏེ་ང་ར་གིས་ཕར་དང་ཚུར་གཡས་དང་གཡོན་བལྟ་འབདཝ་ད་ཏེ་ཁྱེད་ར་ག་ར་སྒྲིང་སྒྲིང་ཡར་སོ་ནུག་ལགས། ཏེ་བཏུབ་ར་བཏུབ་པས་ལགས། ཏེ་ད་ཧེ་མ་སླབ་དོ་བཟུམ་སྦེ་ར་ཚ་ཁ་ཚུད་མ་ཚུད་མེན་པར་འབད་ཞིནམ་ད་འབད་མ་འབད་ཅིག་ཨིན་ཟེར། So anyway, I'm privileged to be here. There's also a touch of nostalgia because I've seen you all grow up. ཏེ་ང་ར་ཡབ་སྒོ་ཁར་སྒྲིག་འགྱོ་དུས་རྒསཔ་མ་འབད་ཨིན་དེ་ར་འབད་རུང་སློབ་གྲྭ་ཁག་ཚུ་ནང་ལས་ཕར་ལྷོད་ཅི། ཁྱེད་ཏེ་ང་ཆུང་ཀུ་སྦེ་སྡོད་སྡོདཔ་འོང་ལགས། ཏེ་ཨ་ནི་སྒང་ཡང་ཏེ་ཕྱད་ཕྱདཔ་ཡོད། ཏེ་དེ་ཤུལ་མ་ང་ར་རྒསཔ་འབད་ཞིནམ་ད་ཁྱེད་ར་སློབ་རིམ་10 11 12 ཨེམ་ཅིག་གི་སྐབས་ལས་ཕྱད་དེ་སྦེ་ཁ་སླབ་ནི་གོ་སྐབས་ཐོབ་ཅི། མཐོ་རིམ་སློབ་གྲྭ་ནང་ལྷོདཔ་ད་ཕྱད་ནི་གོ་སྐབས་ཐོབ་ཅི། ཏེ་ད་རིས་འབད་སྒང་ལས་ཁྱེད་ར་ག་ར་སྒྲིང་སྒྲིང་ད་རང་གི་རྐངམ་ལོང་ཚུགསཔ་ཐལ་སྦེ་འབདཝ་ད་ཏེ་གཞན་དང་མ་འདྲཝ་གི་ཚོར་སྣང་ཅིག་བྱུངམ་མས་ས། I feel like I've been on this very special journey by your side, sir. And I hope that I will have the privilege of being by your side and walking along with you in the years to come. ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་བཀྲ་ཤིས་བདེ་ལེགས་ཡོད་སྨ་རེ།